ପିଇଛୁ ହୋ, ଟିକେ ଟିକେ। ସକାଲେ ନି ଉଠଲେ ଯାତ୍ରା ଗାଡ଼ି ଲାଗ୍ବା କି? ହଁ, ଜିଗରି। କେତେ ଟଙ୍କା ହେଲା? 300 ହେଲା କେଁ? 11 ହେବା। ତୋର ମୋର୍ କାମ ନି କରବାର୍, ତ ଏକ ଦିନ ନିକେ ନଙ୍ଗଲା କରି ପିଟବି ନା। ହଁ। ଏକ ନମ୍ବର ଗେମ୍ ହେ ପୁରା। ହଠାତ୍ ହେଲା ଏନ୍ତି ମୁଇଁ ଦେଖୁଛେଁ, ଜିରୋ ହେଇଗଲା ନା ବେଲେ ନା ରେ। କାଁ କରୁଛୁ ରେ ବୋଲଛେ ମୁଇଁ ଏଟାକେ। ମୁଇଁ ତାଇ କହଲି, ଡବଲ ହେବା, ଡବଲ ହେବା ବେଲେ 300 ଠକି ଦେନି, ଶେଷ ବାଲା ନିକା 50 ଟଙ୍କା ଲାଗିଗଲା ହେତିକି। ଗୁଟେ ଥରେ ଯୋଗି ଦେଲା। 440 ପଲେଇଲା। ହଁ। ଭଲ୍ ଲାଗୁଛେ ଗେମ୍। ଫାଇଦା ଦେଇ, ସତେ ଫାଇଦା ଅଛେ ପୁରା। ଆମର ଜିରୋ କରିଦେଲୁ ଯେ, ସବ୍ କେନ୍ତା କରବୁ? ରୋଷ୍ଟ ଫାଇଦା ରୋଷ୍ଟ ଫାଇଦା ନା। ହାଟି ବାଜେ। ରୋଷ୍ଟ ନେ ଯେ ବେଶୀ ଲେଟ୍ ଲାଗ୍ସି, ପଇସା ହେତି କମ୍ ଦେସି। କମ୍ ଦେସି। ରୋଷ୍ଟ ଅଛେ ମାନେ 14 ଟଙ୍କା ଖେଲି ଦେବୁ ନି କାଁ? କାଁ, 9 ଟଙ୍କା ଅଟୋ କର ହେଇଯିବା। 9 ଟଙ୍କା ଅଟୋ କର ହେଇଯିବା। ଚିକେନ୍ ଠାନେ ୱିଡ୍ର କରି ଆମେ ଜାନିଛେଁ କେଁ? 10 ଟଙ୍କା, 20 ଟଙ୍କା ୱିଡ୍ର କର, ୱିଡ୍ର ନେ।